ኦሪት ዘዳግም ምዕራፍ 13። ወለእመኒ ተንሥአ እምኔከ ነቢይ አው ሐላሜ ሕልም ወወሀበከ ተአምረ አው መድምመ ወበጽሐ ተአምሪሁ አው መድምሙ ዘይቤለከ እንዘ ይብል ነዓ ንሑር ወናምልክ አማልክተ ባዕዳነ አማልክተ ባዕድ ዘኢተአምሩ ኢትስምዕዎ ቃሎ ለውእቱ ነቢይ አው ለውእቱ ሐላሜ ሕልም። እስመ ያሜክረክሙ እግዚአብሔር አምላክክሙ ከመ ይርአይ ለእመ ታፈቅርዎ እምኵሉ ልብክሙ ወእምኵሉ ነፍስክሙ ወትልውዎ ለእግዚአብሔር አምላክክሙ ወኪያሁ ፍርሁ ወትእዛዞ ዕቀቡ ወቃሎ ስምዑ ወኀቤሁ ተማኅፀኑ። ወዝክቱሰ ነቢይ አው ሐላሜ ሕልም ለይሙት እስመ ነገረከ በዘያስሕተከ እምእግዚአብሔር አምላክከ ዘአውፅአከ እምድረ ግብፅ ወቤዘወከ እምቅኔት እስመ ፈቀደ ያኅድገ ፍኖተ ዘአዘዘከ እግዚአብሔር አምላክከ ከመ ትሑር ባቲ ወታሴስል ወታማስን እኩየ እምኔከ። ወለእመኒ አስተብቍዐከ እኁከ ዘእምአቡከ አው ዘእምእምከ አው ወልድከ አው ወለትከ አው ብእሲትከ እንተ ውስተ ሕፅንከ አው ዐርክከ ዘከመ ነፍስከ ወይቤለከ በጽሚት ነዓ ንሑር ወናምልክ ባዕዳነ አማልክተ ዘኢተአምር አንተ ወአበዊከ እምአማልክተ አሕዛብ እለ ዐውድክሙ ወእለ ቅሩብክሙ አው እለ ርሑቃን እምኔክሙ እምአጽናፈ ምድር እስከ አጽናፈ ምድር። ኢትኅበር ምስሌሁ ወኢትስምዖ ወኢትምሐኮ አይድዕ ወንግር በእንቲአሁ ወእደዊከ ይቅድማ ቀቲሎቶ። ወእምዝ እደወ ኵሉ ሕዝብ ይውግራሁ በአእባን ወይቅትልዎ። እስመ ፈቀደ ያርሕቀከ እምእግዚአብሔር አምላክከ ዘአውፅአከ እምድረ ግብፅ ወእምቤተ ቅኔት። ወኵሉ እስራኤል ሰሚዖ ይፍራህ ወኢይድግም እንከ ገቢረ እኩይ ውስቴትክሙ። ወለእመኒ ሰማዕከ በውስተ አሐቲ እምአህጉሪከ ዘወሀበከ እግዚአብሔር አምላክከ ከመ ትንበር ህየ እንዘ ይብሉ ወፅኡ ዕደው ኃጥኣን እምኔነ ወአክሐድዎሙ ለኵሎሙ እለ ይነብሩ ውስተ አህጉሪሆሙ ወይቤልዎሙ ንዑ ንሑር ወናምልክ ባዕዳነ አማልክተ ዘኢተአምሩ ትሴአል ወተሐትት ጥቀ። ወእምከመ እሙነ ወጥዩቀ ኮነ ነገሩ ከመ ኮነ ርኩሰ ውስቴትክሙ ቀቲለ ትቀትል በሐጺን ኵሎሙ እለ ይነብሩ ውስተ ይእቲ ሀገር ወረጊመ ትረግም ኵሎ ዘሀሎ ውስቴታ ወኵሎ ንዋያ ታስተጋብእ ማእከለ መርሕባ ወታውዒ በእሳት ወሀገራኒ ምስለ ኵሉ ንዋያ ወለኵላ ሀገር ከማሁ ትገብራ በቅድመ እግዚአብሔር አምላክከ ወአልቦ ዘይነብር ውስቴታ ለዓለም። ወኢትኅሥሥ በእዴከ ምንተኒ ዘርጉም እምውስቴታ ከመ ይሚጥ እግዚአብሔር መዓቶ ወየሀብከ ምሕረቶ ወይምሐርከ ወያስተባዝኅከ በከመ መሐለ ለአበዊከ። ወለእመ ሰማዕከ ቃሎ ወዐቀብከ ኵሎ ትእዛዞ ዘአነ እኤዝዘከ ዮም ወገበርከ ዘሠናይ ወዘአዳም ቅድመ እግዚአብሔር አምላክከ ወልደ ትከውን ሎቱ።